ስርዓት ፌዴራሊዝም አፈራሪሱ ብሔር ብሔረሰባትን ህዝብታትን ኢትዮጵያ ረጊፁ አህዳው ስርዓት ንምትካል ህርዴግ ዝብል ዘሎ ጉጅለ ፋሽሽት አብይ አሕመድ ደምሲስካም ነፃነት ህዝብታት ትግራይን ኦሮሞን ንምርግጋ ዝግበር ዘሎ ቃልሲ ኣብ ጫፍ ዓወት ምብፅሑም ኣብ ወሎ ሓላፊ ዘፈር ፖለቲካ ሰራዊት ነፃነት ኦሮሞ ጃል አሊ ሁሴን ገሊፁም የኦሮሞ ህዝብና የትግራይ ህዝብ አህዳይና ጫፍ ላቂ ስርዓት ላይ የሚያደርጉትን ትጥቅ ትግልን እያፋጠንና እያጧጣፍን ያለንበት ሁኔታ ላይ ነው ያለ ነው። ህዝብ ኦሮሞን ህዝብ ትግራይን ጨፍላቀ አህዳው ስርዓት ንምድምሳስ ዝገብርዎ ዘለዎ ቃልሲ ኣብ ጫፍ በፅሒ ዘሎ ህዝብታት ናይ ባዕሎም ዕድል ባዕሎም ከይወስኑ ተዘየጥፋእክኹም ኢሉ ብምልዓሉን ብምጭፍጫፉን ንሕና ድማ ከይፎትና ተገዲድና ኢና ናብ ቃልሲ ኣቲና። የራሳቸውን እድል በራሳቸው የመወሰን መብቱም ስልጣኑ አለን ብሎ ለሚሟገተውና የሚያምነውን ህዝብ ካላጠፋውን ስልጣኔ ሊቆይልኝ አይችልም ብሎ የአረመናዊ ፍርድና የአረመናዊ ቁርጠኝነቱን አሳይቶ ህዝባችንን ያፋጠንና ጨፍጨፉ ድንበር ሲያልፍ ወደ ትግል ገብተናል። እቲ ፋሽታው ጉጅለ ዕድመ ስልጣኑ ንምንዋሕ ኣብ ልዕሊ ሰላማውያን ሰባት ዝፍፅሞ ዘሎ ግፍዕን ጨፍጫፍን ኣብ ዓለም ተረኣዩ ኣይፈልጥን ዝበለ ጃል አሊ ሁሴን ሰራዊት ትግራይ ነፃነት ኦሮሞን ምእንተ ምርግጋፅ ሰላም ናብ ቃልሲ ከምዝኣተው ሓቢሩ። ህዝቢ ትግራይን ህዝቢ ኦሮሞን ቋንቋን ብሄርን ከይፈለዮም ሓድነቶም ኣጠናኺሮም ሓቅን ርትዕን ተሓንጊጦም ዘካይድዎ ዘሎ ቃልሲ ብዓወት ህዝቢ ትግራይን ኦሮሞን ይዛዘ ምህላውም ጃል አሊ ሁሴን ወሲኹ ገሊፁም። የአህዳዊ ስርዓትን ግብአተ መሬቱ መድረሻ ሰዓት ላይ ነው ያለ ነው። በተለይ የትግራይ ህዝብና የኦሮሞ ህዝብ የጋራ አላማ የጋራ ማንነት የራሱ ማንነት የጋራ ተመሳሳይ ጎል ተመሳሳይ አላማ ስላለው ትጥቅ ትግሉ ላይ አብሮ ታግሎ ነፍጠኛ ለመጣል ቆርጦ በመነሳቱ ዓለምን ጉድ የሚያሰኝ ውጤቶችን አስገኝቷል። እያስገኘ ነው ያለው በድል ለመጠናቀቅ 11ኛ ሰዓት ላይ ነው ያለ ነው። ፋሽስታውያን አህዳውያን አብጫፍ መቃብሪም ዝርከቡ በተለይ ህዝብ ትግራይ ህዝብ ኦሮሞን ተመሳሳይ ዓላማ ስለዘለው ሐቢሮም እናተቃለሲም ዝርከቡ ዓለም ጉድ ዘብል ዓወታትውን ይሐፍሰሉ ብዓወት ምዝዛምውን ኣብ መበል 11 ሰዓት ኢና ንርከብ። እዚ ቀዲሙውን ከይተሓለመ ዝተፈትሐ እዩ። ምክንያቱ እቲ ቃልሲ ሓቂ ዝሓዘን ጭቁናት ንማዕርነትን ባዕሎም ንባዕሎም ከም መሓድሩን ዝቃልስሉ ስለዝኾነ የራሳቸውን እድል በራሳቸው የመወሰን መብት እንዲመለስ ነው። የሰብአዊ መብት ጥሰቶች እንዳይደረግ የሚደረግ ትግል ነው። ሰራዊት ትግራይን ሰራዊት ነፃነት ኦሮሞን ፋሽታው ጉጅለ ሓመድ ድበን ምእታው ዝፍፅሞ ዘሎ መስተንክራው ስርሒት ንወለዶታት ዝተርፍ ድማ ኢሉ ጃል አሊ ሁሴን። እኛ ቋንቋና ማን ሃይማኖት ሳይለየን አንድነታችንን አጠናክረን ከዚህ ከአህዳዊና ጨፍላቂ ስርዓት የምንወጣበት ሰዓት አሁን መሆኑን ላረጋግጥላችሁ ይወዳለሁኝ። ንሕና ሃይማኖትን ቋንቋን ከይበልና ካብዚ ጨፍላቅን ፀረ ህዝብን ዝኾነ ስርዓት ንወፀሉ ሕዚ ምዃኑ ከረጋግፀልኩም ይፈቱ። ሰራዊት ትግራይን ሰራዊት ነፃነት ኦሮሞን ሓቢሮም ታሪካዊ ዓወታት እናሓፈሱ እዮም ዝርከቡ። እዚ ንዘለኣለም ኣብ ታሪክ ተመዝጊቡ ዝቕመጥ ታሪክ እዩ። ጀግናው የትግራይ ሓይልና ጀግናው የኦሮሞ አርሚ ኦኤልኤ አብሮ ነፍጠኛ መስበር ላይ ያደረገው ገድል ለታሪክ ተመዝግቦ የሚቀመጥ ታሪክ ነው። ለትውልድ ሊተላለፍ የሚገባ ታሪክ ነው።